ตาดนาดอนิณท่องอาญาง่าเสกุณิข้อสามตะกริท่องต้องยาคนเสกคนคุณิณดอลลาสังอาเยณท่องสังอาคุณิที่เซมาละสัจชาวเยยังอุดายเดตาจีเมยังกุมิโยเนตาดนาโยนิธานะตาดนาโรท่องอาเปียนบวายอุซิธานะสมุทรีเบมาโดดเวนเซนเจมบับจุโลอดีตมะปุสาอุทุดียาเวไน นภมิบามยาวเสจจาโตตัปปโรกาวะเยอุสิจุโพจุมุจิเมออนไลน์เนสนีโตจุจุละอุญโญเมเนสนีโตคินด้วยอีโตอะมุทาเวอุอองปิสงเนสนีโตမျိုးเยรณาไทตมิขินชัญญ์ปิสงไลนคอฉิปูมีนาสุรอิอมตะฐานะธรรมฐานะဖြစ်ဖြစ် ဟောကြအတော်ဗုဒ္ဓသမီးတော်များဤရှင်တွင်စကားအပိုင်း25တရားဒေသနာတော်ဒီကနေ့ညတပတ်သဖြင့်ခန္ဓာကိုယ်ရှေဖုံးတော်သခင်ရှင်တော်မြတ်ဖျားဤမဟာကရုဏာကုံကိုအာယုံပြုကာတိကျူဖွဲ့ဆိုအပ်သောဝန္ဒနာပနာမအာတိဒ္ဓကာထာကိုရွတ်စုပူဇော်ခြင်းဖြင့်စတင်ကြရအောင် โยกัปปะโกติหิปิยัปปะมิยังกาลังกรณโตติโตกะราณิเขรังกะโดโลกะหิตายานาโทนะโมมากรุณิกัตตะตัตตาโยนาโทวินิยะญาสวาตัตตะวาอิฉันทาสีปาโลลาตองดะขุมมังคะทะภิ นาถามีญาจิตสินโดญญะพยาธิกัปปโกติหิปิกรีกะบาอะเยด้วยตินชาโดภิญโนแลอัปเปมยันเยด้วยไตตาพอปะจิงงามะสวนไหนมาโดกาลังเลอะตินฉิใต้นี่กะบาสีจาโดกาลัปปะโล โลกหิตายะตัตตะโลกะอิอโจสีวะอะโลงา อดีตกะระณีองค์สาอัตถะฉิละเองกามิตรจีมาตมิตาเนตถาสนิสุญญีหุเจติทาเวงาตะอสุอลุนเขยินโตมุโรโกกรณโตพยาภิยันยีตันจุโกอาถุโตมุยาติภิภิเขรังละฉิเมลุอัตถะสงณะยะณะลุงเสวังกุโรอิเปมัญญินโต กระดาบวัดดานันเจิมพันยาสวายอดมุเกยาชาลีบีมหากรุณีกัตตตตะเดวามยายินเวตาเกตุตนาฉิกขิมากรุณาสิ้นผิดดอมุโตตัตตนาตัตตวินิยามยาสวาตัตตวาอิฉันทาสีบวาโลลาตองดะกงบังคาทะภิญนาถามีญาทุสินโดญัพพยาอา นะโมอยู่ติเปียงเปาะมังโกเลียวฤกรโยจุสิกโคจินติอัตถุเบวะตุสิ้นสิ้นเมตุยဖြစ်ပါစေတည်းဘုရားသမီးတော်များဤရှင်တွင်စကားပိုင်း25 နှစ်ဆက်ချောင်းပါမြောက်ဖြစ်တဲ့အဘိယာထေရီမအီရှင်တွင်စကားကိုမှတ်သားနိုင်ကြရအောင်ဘဝတစ်ခုအစပြုပြီးရရှိလာတဲ့အခါမှာကိလေသာတွေနဲ့ကံတရားတွေကပေါင်းဆက်ပြီးတော့ဟိုဘဝကနေဒီဘဝဒီဘဝကနေနောက်ဘဝဆိုတာလို့တန်တရားထဲမှာမိမိပြုလုပ်တဲ့ကံအားလျော်စွာထို့ထို့ဘုံဘဝကိုရောက်ကြရတယ်အစင်းမြင့်တဲ့အသိဉာဏ်ရှိတဲ့ပုဂ္ဂိုလ်ဖြစ်ဖို့ဆိုတာဟာကံတရားတစ်ခုတည်းမဟုတ်ဘ
ချင်းဒီတစ်ခုတည်းမှာကိလေသာနဲ့ကံပေါင်းဆက်လို့
Yashi lare boama. Koyode boadi. Pediru bat di da wada. Kanyu chanari o yashi naine kudu diari pshipu. Achini bide niyamu. Uba mame. Yamanangalu niyamu ma lula pshipisi. Puram yasa tadanaro tungalu. Piaye somari chana guinyare niyama. Lula pshiyat. Erelu lula pshi chindi ile. Kandiyadwe. Kaune kwen landi u proposi. Kanga bawagu pila de suimelu. Tu kanye taupan chaundiyari hale. Jiji de lu tilu suama. Dajamu. Padiribadi da wada. Yasa vyaye somari chana nainde niyam yuma. Lula pshida. Kaum yade lanyao mo yao po dwe thao gu chong dhukhu pshite po. E bediru badi da wada ma ni jaya di dwe chao. Se gongna lo ngong si de po gure ne dwe chong ya chen ha le be. Dudi ya kaum yade chini dhukhu po song bhe na ne chong dhukhu ne song zi ya chen ma pshite. Eri nakhu ne จုံတွေ့တိုင်းအကောင်းဖြစ်သလားလို့ဆိုမဖြစ်သေးဘူး။နောက်အရေးကြီးတဲ့အကြောင်းတစ်ခုကဘာလို့ဆိုအတ္တတမ္မာပဏိတိတဲ့။စိတ်ထမ်းမှန်ကန်မှုကိုယ်ကိုမှန်ကန်တဲ့နှလုံးသွင်းတရားကိုယ်ကိုမှန်ကန်တဲ့လမ်းကြောင်းပေါ်မှာထားနိုင်တဲ့စိတ်နေသဘောတာဒါဟာလည်းပဲကြီးမားတဲ့အရေးပါတဲ့အရာတစ်ခုဖြစ်တယ်။ ဟောဒီတုံးမှုဆုံးလာခြင်းဟာလည်းပဲအကြောင်းပဲဖြစ်တာမဟုတ်ဘူးတဲ့ပုပ္ပေစကတ္တပုညတာအခုလိုအချိန်ဒီကောင်းဒီရရှိလာဖို့အတွက်အတိတ်ဘဝကကုသကောင်းမှုဆိုတာကိုလုပ်ခဲ့သူဖြစ်လို့အခုလိုကောင်းရတဲ့အကြောင်းတရားတွေနဲ့ဆုံးစည်းလာတယ်လို့ဆိုရတာဖြစ်တယ်အဲ့ဒါကိုတမ္ပတိ 14 ပါလို့ခေါ်တယ်ဆက်ဆိုတာလေပတ်ပြီးဖြစ်တဲ့သဘောတရားအတိတ်ဘဝကုသကောင်းမှုတွေလုပ်ခဲ့သည့်အတွက်ကြောင့်ပတိရူပဒေတာလို့ဆိုတဲ့အစဉ်ပြေတဲ့နေရာတစ်ခုလူဖြစ်လာအစဉ်ပြေတဲ့နေရာတစ်ခုဖြစ်လာသည့်အတွက်ကြောင့်သူတော်သူများများနဲ့စိတ်ကကိုးကွယ်ရတယ်တွေ့ကြုံရတယ်ဆိုတဲ့အကျိုးတစ်ခုဖြစ်ပေါ်လာစေသူတော်သူများများတွေ့ကြုံရတယ်ဆိုတဲ့အကျိုးတစ်ခုဖြစ်ပေါ်လာတာကိုကြည့်ပြ
ဖြစ်ပေါ်လာတယ်အဲ့ဒါလို့အကြောင်းတရား၄ရာဟာပေါင်းဆက်ပြီးလက်ပတ်ပြီးဖြစ်ပေါ်နေတဲ့ပုဂ္ဂိုလ်တွေဟာကောင်းကျိုးချမ်းသာကိုရရှိပြီးတော့သွားကြတာဖြစ်တယ်ဒါကိုပဲတမ္ပတိ၄ပါးလို့လောကီကိစ္စမှာပဲဖြစ်ဖြစ်ဓမ္မရေးရာကိစ္စမှာပဲဖြစ်ဖြစ်ဒီအကြောင်းကျိုးစီလျော်စွာညီပတ် လက်ပတ်ဖြစ်ပေါ်နေတဲ့အကြောင်းတရားတွေဟာသိအရေးပါတယ်လို့ဒီလိုဆိုကုသိုလ်ကောင်းမှုရှိရမယ်ကုသိုလ်ကောင်းမှုရှိမှအတိညာဉ်ရှိတဲ့လူဖြစ်တယ်အဲ့ဒီအတိညာဉ်ရှိတဲ့လူဖြစ်တဲ့အခါမှာလဲတင့်တင့်လျောက်ပတ်တဲ့နေရာမှာရောက်ရှိနေထိုင်မှုဆိုတာဖြစ်ရမယ်တင့်တင့်လျောက်ပတ်တဲ့နေရာကိုနေထိုင်ခြင်းအားဖြင့်မိမိရဲ့ပတ်ဝန်းကျင် ကောင်းကျိုးချမ်းသာကိုပြည့်စုံနိုင်တဲ့အကြောင်းတရားတွေကိုဟောပြောနိုင်တဲ့ပုဂ္ဂိုလ်မျိုးတွေနဲ့ကြုံတွေ့ရတယ်အဲ့ဒါလို့ကြုံတွေ့သည့်အတွက်ကြောင့်ကိုယ်စိတ်ကိုပြည့်ပြည့်ထိမ့်သိမ့်ပြီးစိတ်ထားတက်လာတယ်ဆိုတဲ့ဒီအကြောင်းတရားတွေဟာဟန်ချက်ညီညီပေါင်းဆက်ပြီးတော့ထုတ်လိုက်ပြီးဆိုလို့ရှိရင်လူဟာဘဝမှာအဆင့်မြင့်သွားတတ်တယ်လမ်းကြောင်းပေါ်ရောက်ဖို့အတွက် ဒီအချက်၄ချက်ထဲမှာအရေးကြီးဆုံးကတော့ဘာတုံးလို့ဆိုရင်အရေးကြီးဆုံးအချက်ကတော့အတ္တသမ္မာပဏိဋ္ဌိလို့ခေါ်တယ်အဲ့ဒါဟာအရေးကြီးဆုံးအချက်တစ်ခုပဲကုသိုလ်ကောင်းမှုရှိတိုင်းပတိရူပ
Adadama bani dilu sure. Di chegaro, ye chisome. Pajao ye chisome non lu bioalushin. Leche leba pipo wo dre. Hori adadama bani di sure. Adiga a che. Piet dualushin. Luha. Jane a che diga. Kawe tende pina zoma shivene. Pawama guga pietonine. ตรุสุละบ่กุตุกัญญ์บัวก้องมายาตอนเลยเอปุกกุก้องนี่เนี่ยปองเต็นตอนเลยกุกกุกูทิ้งๆซอๆมุสุละที่เฉ็ดก็อิปตัมมะอี้จีเลยเอ้อน่ะเป็ดตวายจันเนเสร็จดิแลปัดพี่รอขึ้นไหนซอไม่ใช่หรอกท้าวกูไม่ไปไหนเนาะกูถ้าจังหมดดีตัมมัตติเสร็จ 4 မျိုးတွေတွေဟာကိုယ့်ကိုယ်ကောင်းအောင်ပြင်တတ်ဖို့ဒါအရေးကြီးဆုံးပဲဖြစ်နေတယ်အတ္တဆိုတာကိုယ့်ကိုယ်ကိုယ်တမ္မာမှန်ကန်တဲ့အပေါ်မှာပဏိတိထားနိုင်မှုလို့ဆိုလို့ဆိုလိုတာကိုယ်စိတ်ကိုယ်ပြုပြင်တာကိုယ့်ကိုယ်ပြုပြင်တယ်လို့ခေါ်တယ်အဓိကကစိတ်ကအဓိကဖြစ်စိတ်ထဲမှာကြံစည်တွေးတောမှုပြုပြီးတော့မှပြောကြတယ်လှုပ်ကြတယ် ဒါကြောင့်ဘုစိတ်ကအရာရာကိုဥဆောင်သွားတယ်စိတ်ကလွဲမှားစွာတွေးပြီးလွဲမှားစွာတွေးမိတာနဲ့လွဲမှားတဲ့အပြောတွေလွဲမှားတဲ့အလုပ်တွေကိုလုပ်မိသွားတယ်တွေးတော့တဲ့စိတ်ဟာနမတ္တိအရေးအကြီးဆုံးပဲဖြစ်တယ်စိတ်တွေနဲ့နေရာတွေလောကောလို့ရသော်ဘုရားကဟောထားတယ်စိတ်ဟာလောကကြီးကိုရှေ့ဆောင်ရှေ့ပြပြုတယ်ဆို လူတွေဟာစကားပြောတော့မယ်ဆိုလဲတွေးတော်မှုအခြေခံအလုံးလုံးတော့မယ်ဆိုလဲရှေးဥစွာကြံစည်စိတ်ကူးမှုအခြေခံအဲ့ဒီတွေးတော်မှုကြံစည်စိတ်ကူးမှုတွေပေါ်မှာမူတည်ပြီးတော့ပြုတ်ဆိုတာလောက်ကင်တာဖြစ်လာတာဒါကြောင့်မို့စိတ်နေသဘောထားဟာတိတ်ပြီးတော့အရေးကြီးတယ်လောကလူတွေပြောကြတယ်စိတ်ထားဖြူစင်ရမယ်စိတ်ကောင်းနှလုံးကောင်းရှိရမယ်ဆိုတာ ဒါအလုံးအရေးကြီးတဲ့အတ္တတမပဏိတိကိုရည်ညွှန်းပြီးတော့ပြောကြတာဥပမာတစ်ခုကြည့်ကြည့်အမြဲတမ်းထင်ရှားတဲ့ဥပမာတစ်ခုပြောမယ်ဆိုရင်ဒေဝဒတ္တဒေဝဒတ္တဆိုတဲ့ရှင်ဒေဝရဟာဘဝတစ်ခုပျက်စီးသွားတာဘာကြောင့်လဲလို့မေးလို့ရှင်အတ္တတမပဏိတိပျက်စီးသွားလို့သူ့ဘဝကြီးကပျက်စီးသွား တေချာဆန်းစစ်ကြည့်မယ်ဆိုရင်သူကအတိတ်ဘဝကုသိုလ်ကောင်းမှုတွေလုပ်ခဲ့တယ်လုပ်ခဲ့သည့်အတွက်ကြောင့်ဘုရားလောင်းနဲ့ညီကိုဝန်ကွဲလာတော်တယ်ဘုရားလောင်းမွေးတဲ့နေရာမှာသူမွေးတယ်နော်ဆွေမျိုးသားချင်းနဲ့မှတူတူဖြစ်တယ်အဲ့တော့ဒေသအားဖြင့်လည်းပတိရူပဒေသသူရောက်တယ်နောက်တစ်ခါသူကိုယ်တိုင်က ရသော်ဘုရားကိုစိကကိုးွယ်တဲ့ဗုဒ္ဓရဲ့တပိတာဝကဖြစ်ခံယူပြီးသမထကျင့်စဉ်တွေကိုကျင့်လို့ထူးထူးခြားခြားတကူအေရိပတ်တွေနဲ့ပြည့်စုံတဲ့ပုဂ္ဂိုလ်ဖြစ်ခဲ့တယ်အဲ့တော့ပုဗ္ဗေနိပုဗ္ဗေစကတ္တပုညတာလို့ဆိုတဲ့အတိတ်ဘဝကုသိုလ်ကောင်းမှုလုပ်ခဲ့တာလဲသူမှရှိတယ်ပတိရူပဒေသလို့ဆိုတဲ့ရသော်ဘုရားဖွားတော်မူရာရမှာလဲ လူဖြစ်ရောမကဖရာနဲ့အမျိုးတောင်တော်လိုက်သေးတယ်။တပ္ပုရိတဝတ္တယလို့ဆိုရက်မြတ်စွာဘုရားကိုအမိပြုပြီးတော့လဲသာသနာပေါ်ဝင်လဲရသေးတယ်။တရားဓမ္မတွေနားလဲရသေးတယ်။ဟောဒီချက်တွေသူ့ဟာပြည့်စုံ။သို့တော့အတ္တတမပဏိတိလို့ဆိုရက်စိတ်ကောင်းနှလုံးကောင်းထားနိုင်မှုကြတော့သူဟာမလုံနိုင်ဘူး။ဘုရားကိုရှင်ပြိုင်ပြီးတော့ သူကိုယ်တိုင်ကဖရားနေရာကိုရချင်လာတဲ့နာမည်ကြော်ကြားလို့ခြင်းနဲ့စိတ်ဓာတ်တည်ချောင်းအတ္တသမဘဏိတိဆိုတာပြတ်သွားပြီဘဝမှာလမ်းချော်သွားတယ်ပေါ့မလုံတင်တာတွေလုံမိသည့်အတွက်ကြောင့်သူဟာဘဝတစ်ခုဆုံးရှုံးနေတာသွားတယ်ဘလောက်ထိဆုံးရှုံးနေတာသွားလဲလို့ဆိုရင်မကောင်းတဲ့လုံရက်တွေသူ့ရဲ့အကြီးအကျယ်ပြင်းမှားမှုတွေအာနန္ဒရိယကံလို့ခေါ်တဲ့
Tilin tije, a chupi me, kruka gan, chili re agudu ganji, nakugu. Tabuare madua, lobi adapshadware. Yes of Yago, twisting the unloaded lohito baragaka. Tanga think where it, tanga vidaka, canloso, alon chimare agudu ganjiri, upululu. Kane chima, a wheezing yamang yakaniare to the sort. Era. The cool lecho dolai dana de vine, lecho dwana in esura, the details have or no. Janari blong gong gong, a yeji de chetaku, lecho dwabu, lecho dwame sui, aluma pisi dwane. Tajamu, yeji zonga adatama beniti. Bishop ban leshi guama, sigon along on wejayama, fide, sigon along on webi, gone and moody of yulo jabu. ช่องมันเนี่ยไส้ดันเนี่ยบวชมายัดที่จาผู้สรุปติยีจีเลยลูกที่หลุดเปียวอ่ะกูพระได้ตะมี้รอมยาผิดจาเลยเทรีมาฤาอะกูลูกตะมัดติเสร็จเลมิ้วเนี่ยจုံจုံปี้รอตันเตยาเร่มาลิลีลาเร่อะคําตรุกูเร่อัตตะตมะปณิฑีหลุสรุป มันกันเนี่ยอดุริมันกันเนี่ยสิ่งนี้ตบอราฤชิลาฤด้วยจ้ะตรุบัวหาจีมาตุ๊ดแต่ตัวเนี่ยอนิจจาทุกข์ยောက်สิตั้วไหนเนาะอนุโมมโหลษิอาโลหะล้วยฉ่อตั้วไหนนี้เลยสรุปทีๆชาๆตีอ่ะมาผิดอภยาเทรีมาตุ๊ยเยยืนล้วยสกาโกจี้จ๋าตุหาตันเตยาเด้ จินลีลาได้เฉยบวชลั้นจ้องหมอยောက်นี่ล่ะจาต่อแล้วเว้ยตะแก่ก้าวเม็ดเนี่ยบวชบ่มายောက်ล่ะล่ะค่ะ30ตะกบากะ30ปีแก่เนี่ย30ตะกบาแท้มาตุบวชหาก้าวเนี่ยลั้นจ้องหมอสัตตินลาแก่เลยลูกที่รู้เปล่าดีกบากะนี่นอกสุดเปลี่ยนพี่รอเยตั่วไล่ลูกสิ30ตะกบาหมอกมา ติขีဆိုတဲ့မြတ်စွာဘုရားပွင့်ခဲ့တယ်ဝိပတ္တိတိခီဝိတ္တဘုလို့ဆိုတယ်အဲ့ဒီဖရာတွေထဲမှာတိခီဖရာဆိုတာပွင့်လာခဲ့ဘူးတယ်အဲ့ဒီဖရာပွင့်တဲ့အချိန်မှာသူကဘာဖြစ်တယ်ဆိုခတ္တိယမဟာတာလာလို့ခတ္တိယမျိုးထဲမှာကျွယ်ဝချမ်းသာတဲ့အမျိုးသမီးတယောက်သွားဖြစ်တယ်အဲ့ဒါလို့သွားဖြစ်တော့ မိဘကလည်ချမ်းသာကြွယ်ဝတယ်မျိုးရိုးကလည်းထိတ်တန်းမျိုးမှဖြစ်တယ်အဲ့ဒါကြောင့်မို့လို့သူ့ဘဝဟာပြည့်စုံတဲ့ဘဝတစ်ခုဖြစ်လို့အရုဏဆိုတဲ့ဘုရင်ရဲ့ကျင်ရတော့အဂ္ဂမေဟိတိဖြစ်အရွယ်ရောက်လာတဲ့အခါမှာအရုဏမင်းကြီးရဲ့ကျင်ရတော့အဂ္ဂမေဟိတိဖြစ်ရောက်ရှိသွားတာကသူ့ဘဝမှာကြုံတွေ့ရတဲ့အနေအထားလေးတစ်ခု ဟုတ်ပြီသူဟာထက်တန်းကြတော့ဘုရင်ရဲ့ကျင်ရတော့အဂ္ဂမေတိဖြစ်ပြီတော့ဘုရင်ကြီးရဲ့ကျင်နာမြတ်နှုတ်မှုကိုခံရပြီဘုရင်ကြီးကအမြဲတမ်းမွေးချိုင်တဲ့တရက်မှာအမြဲတမ်းမွေးချိုင်တဲ့ဂျာပန်ခွန်လက်ကိုသူ့စီကိုပို့လိုက်တယ်အဲ့ဒီပို့လိုက်တဲ့အခါသူ့ဘဝလမ်းကြောင်းဟာသူလက်ဆောင်ရလိုက်တဲ့ ဘုရင်ကြီးကမြတ်မြတ်နုံနုံပေးပို့လိုက်တဲ့ဂျာပန်လေးကိုပေါ်မှာသူ့ရဲ့နှလုံးသွင်းစဉ်းကျင်မှုလေးကထူးခြားတယ်လို့ပြောရမှာပဲဒီလိုပန်းလေးရလာလို့ရှင်လူတိုင်းလူတိုင်းဟာဒီလိုစိတ်ကူးပေါ်ခြင်းမပေါ်မယ်ပန်းရလာပြီဆိုရင်လှတဲ့ပန်းလေးကိုအလှထိုးထားမယ်လို့လည်းစဉ်းစားခြင်းစဉ်းစားမယ်ခေါင်းပေါ်မှာပန်းဆင်ထားမယ်လို့လည်းစဉ်းစားခြင်းစဉ်းစားမယ် အဲ့ဒီကနေ့တော့သူ့ရဲ့စိတ်ကူးစိတ်တန်းလေးဟာပြောင်းလဲပြီးတော့လာတယ်သူကဘယ်လိုစဉ်းစားတော့ဆိုကိမေဣမာဟိမာလာဟိတိရတာရောပိတာဟိမေငါကောင်းမွန်မှာဒီပန်းလေးပန်လိုက်လို့ဘာအကျိုးရှိမှာလဲဒီအတွေ့လေးကသူကောင်းနေဝင်လာတယ်ဒီပန်းလေးကိုငါကောင်းမှာပန်လိုက်လို့ဘာအကျိုးရှိမှာလဲ Waramme Bodha Titta Nyanami Virobita
ยาสาบยาก็ปูซอลูดันเลยยาไม่สวยเนาะปูโจชิมาเวด่าฮะเอ็มดันชิมาเลยตู้บัวก็เปลี่ยนเลยมือพิเศษอะไรด้วยลีเวแล้วก็มาลูรีฮะแต่คู่ยาไหนด้วยสวะบอลอะไรด่าเอรีด้วยลีฮะเลยช่วยนี่เลยเจ้าหน้าชิมาบอกทุกตัวตู้ยาดีด้วยลีฮะตู้ยาบัวจีริคุลง ดูเด็บยาวเนื้อตัวสีไหนเนี่ยดูได้คือเว้ยขาดอินทรีย์ดีบ้างก็ตัวปั้นเส้นโมเวสเส้นนั้นเลยแล้วก็ดูดีฮะแต่คู่ยาลาลุชิดูดีฮะดูดีล่ะได้จัดปั้นลาลาลียาลาได้สวยลุนเนี่ยก็ปั้นลาลาลีรีปีแต่ยาวก็เอ้คู่เคสสวยสวยบ่มาลาทูทามเลยแต่ยาวก็ดูดีกันดูไหม แล้วเดียวจะเราบาดด้วยเราสิพยายามกูสู้เลยอุ้มเองอ่ะดูให้หาเดียวเนี่ยเดียวมาดูเนี่ยลาท้าเมื่อสุดเลยดูอ่ะลาบามุสุดเลยโจเจซูโรยามาบ่สิฉันนามุลาบามุสุดเลยโจเลยามพยายามดูเลยเมื่อสุดเลยปกุจาโรสิฉันนามุเปลี่ยนตัวมาพอเราปูซาลุสุดเลยพยายามกูปูโซเลยอะไร แต่ดาริสีรนาสวาอาริกะเพราะว่าเด็กคือตัวเด็กยองเลมือมาพิเศษในเนี่ยคุณต้องกำหนดคุณพิจารณาบางคนลาทูทาระเอริลูตัวเด็กยองเลมือมาพิเศษในเมื่อพยายามกูปูโซจิงะตัวเด็กยองเลมือพิเศษเลยคุณต้องเดียกูตัวสิบุอัตโยยาวตัวเลยป๊อปแต่จะวุตุด้วยฮะเอ็มดามะที่จูชีเดตัวเป็กกูด้วยดูได้ฮะ อเมริกันเลยดีดูดูมีดูมีมาดูได้ดูเฉยมาเลยดูได้ตัวหาดีดูดูไล่ท่าเอ็งดูดูไล่บีดอ่ะยศพยากรปูซอลูดันไล่ได้เอริปูซอลูดันไล่ได้กูตัวกันฮะตัวเย็นเนี่ยนั่นเราเนี่ยมาสว่างอันนี้เนี่ยสว่างอันตะคุอันนี้เนี่ยดีด้วย เออเราก็รู้ดีฮะก็เอาสู้กันเดียร์ดีกูพิลูจ่าเอริกันเดียร์ดีฮะเป็นมาดีสิ่งเดียวเลยมีมีนสุสานเซนยันต้องได้จีเมสุยแต่ช่วงอาบเช้าอาบเช้าเลยไหมเช่นนั้นเราเนี่ยมาสิไหมแต่ช่วงเที่ยงเที่ยงเลยไหมเอาหน้าเที่ยงมาสิไหมลูกกันเดียร์ดีฮะเพราะว่าเราเล่าเลยกันเดียร์ดีฮะ เป็นมาดีสิในระเลลุที่ดีชาจะลีลามีสัมบีรจีเดกามเอาหน้าเทมาสีระเลยมหัพุแล้วลงตาเรมาเกี่ยวตัวระเลยมหัพุตัวตัวยาสกันเนี่ยเปลี่ยนนั่นลงเนี่ยมาเกี่ยวตัวระเลยเปลี่ยนจัดแต่แกเราคนเราเด็กกันเดียร์ดีฮะเป็นมาสีระเลลุสุดสิบดาตันเดดีลุสุดสิบเชสเนี่ยมาออนไลน์เปลี่ยนตัวระถือเปลี่ยวมาเปลี่ยน สิ่งสุดาฮะมีอะไรต่อมาดีอารมณ์เขาผู้แต่คู่พิบีนเอาแต่คู่เปียตัวเองเอาแต่คู่พิเศษเลยสิฮะนักคู่พิวจะข้ามมาพิเศษผู้เชื่อใจชอบตัวมาเอาใจบ่เลยเอาใจชอบมาโหเอาใจดีบ่เลย mental process หรือข้อเลยพิเศษนี้ที่คุณเนี่ยตัวนี้เอริพิเศษนี้บ่มาที่การเดียร์ดีฮะที่สุดา สวรรค์เองในเนี่ยที่สีดำเช่นเดียวกันเท่านี้เนี่ยที่สีดำมาบุพอยู่ดูเรื่องเส้นอะไรเงี้ยเสงะมูลารันเปียญญาหุ่นเงี้ยเลยเอริมูลารันเปียญญาเป็นที่เอาจูบอยู่รู้รู้สัวแต่ก็ตัวเปียญญาอย่างที่แต่แต่ดาวเราจูบอยู่ตัวสวรรค์อันนี้เนี่ยสีดำ มูลารันปัญญาไม่ได้แม้เนี่ยเลดันสวะน้าเลยมั้งเลดันไม่ได้แม้เนี่ยเทดันสวะน้ำเลยเทดันปัญญาไม่ได้แม้เนี่ยแต่ก็ตัวปัญญาเยอะสวะไม่ได้ไหนเอรู้ไม่เปลี่ยนตัวตัวเลยเว้ยอดีตยังเยอะสวะอาริสวะสีละเลยมูลารันปัญญาเยอะสวะอาเนี่ยเลดันกูน้าเลยในสวะสีเลยเลดันสวะอาเนี่ยเทดันกูน้าเลยในสวะสีเลย เทดันสวาอันเนี่ยแต่ก็ดูปัญญาเยอะดิเพราะว่าจะอยู่ปัญญาดีมีอุสงุเต็มวัยลำพูนตัว
အကယ်၍သာအလုံးပျောက်သွားမယ်ဆိုလို့ရှိရင်တော့ဒီဆွမ်းအားတွေပဲရှိတော့ဆရာမယံခပြန်လဲအမှတ်ရတာလေးတွေရှိတယ်ပြန်လဲအမှတ်ရလို့အင်္ဂလိပ်လိုပြန်တတိယတယ်ဆိုတာရီကောလို့ခေါ်တယ်ရီကောပြန်ပြီးခေါ်လိုက်တယ်ဆိုတဲ့အတိတ်တခါတည်းရန်လူစိန်ဟာအမှန်တမ်းဆန်းတယ်အရာဝတ္ထုတစ်ခုစဉ်းစားနေရင်ကနေပြီးအတိတ်ကအကြောင်းအရာတွေဟာခေါင်းထဲမှာပေါ်လာတတ်တယ် အဲ့တော့ပေါ်လာတတ်တဲ့သဘောကိုကြည့်ရင်ပျောက်သွားတာမဟုတ်ဘူးဆိုတာအင်တာမတ်ထင်ရှားတယ်ပေါ့ဒါကြောင့်မို့မှန်ကန်တဲ့အဖြေတစ်ခုကိုပေးမယ်ဆိုရင်လူတွေပြုတ်လုပ်တဲ့ကုသကံအကုသကံကဘယ်မှာတည်ရှိတယ်လဲဒီဘဝကနေဘဝတန်တရားဆက်ဆက်လိုက်တယ်ဆိုတာဘယ်မှာရှိတော့မေးမယ်ဆိုရင်စိတ်တတန်တတိလို့ဆိုရင် mental process မှာတည်ရှိတယ်လို့ဒီလိုဖြေမှအမှန်ဖြေဖြစ် စိတ်အဖြစ်စင်ထဲမှာသူကရှေ့စိတ်ချုပ်သွားရင်နောက်စိတ်ထဲမှာရောက်ရှိသွားတယ်။စွမ်းအားဆိုတာတူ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 သွားတယ်။စွမ်းအားတိုးတယ်ဆိုတာကြည့်လေ။အာကစားသမားတွေဟာလေ့ကျင့်လေ့ကျင့်လေးစွမ်းရည်ထက်လေးပဲ။အဲ့ဒါလို့ရှေ့ကလေ့ကျင့်မှုသည်နောက်အတွက်အကျိုးဖြစ်ထွန်းတယ်ပေါ့။အဲ့ဒါကိုအာသေဝနာပစ္စယောလို့ခေါ်တာပဲ။အာသေဝနာပစ္စယောဆိုတာ စွမ်းအားရှေ့ကစွမ်းအားဟာနောက်ကိုပေးလိုက်တယ်နောက်ကစွမ်းအားကဟိုးနောက်ကိုပေးတယ်အဲ့လိုအဆက်ဆက်လက်ဆင့်ကမ်းသွားသည့်အတွက်ကြောင့်တန်တရားထဲမှာလူတွေပြုတ်လုပ်တဲ့ကုသကံအကုသကံတွေဟာရှောင်တိန်လို့မရအောင်သူနဲ့ထတ်တူညီမြပါထတ်တူပါပြီးတော့သွားလေရှိတယ်လို့ပြောတယ်အကုသိုလ်ဆိုရင်ဒုက္ခပေးပြီးတော့ပါတယ်ကုသိုလ်ဆိုလို့ရှိရင်ထိပမာအရေးမိုးပြီးတော့ပါလာ အဲ့ဒါလို့ကိုလုံးတဲ့ကံတရားတွေဒီကင်းလွတ်သွားအောင်လုံနိုင်ဖို့ဆိုတာမဖြစ်ဘူးဖြစ်သွားပြီဆိုတဲ့တရားတစ်ခုဟာကိုစွမ်းအားထဲမှာတည်ဘာနဲ့တူတော့ဆိုလို့ရှိရင်အခုကစေပညာမှာပြောတဲ့စကားလို့ပိုစစ်တစ်ဖြစ်သွားပိုစစ်တစ်ဖြစ်သွားတယ်တော့စိတ်ထဲမှာကုသိုလ်ကံပဲဖြစ်ဖြစ်အကုသိုလ်ကံပဲဖြစ်ဖြစ်ပိုစစ်တစ်ဖြစ်သွားပြီပိုစစ်တစ်ဖြစ်သွားလို့ရှိရင် တစ်ချိန်တစ်ချိန်ရအက်တီဗိတ်ဖြစ်လာမှာပဲအဲ့ဒီအက်တီဗိတ်ဖြစ်လာတာကိုအကျိုးပေးတယ်လို့ခေါ်တာပဲအက်တီဗိတ်မဖြစ်သေးသမျှတော့ပိုစစ်တစ်ဖြစ်ရှိမှာပဲအဲ့ဒီကံတရားတွေဆိုတာဘယ်တော့မှနက်ဂတစ်မဖြစ်ဘူးအချိန်လွန်သွားလို့အကျိုးအဝက်ဟာနက်ဂတစ်ဖြစ်သွားတာရှိတယ်ဆိုပါစို့နက်ဂတစ်ဖြစ်တယ်ဆိုတာဒီမြတ်မောဘုရားမှာအကျိုးပေးရမယ့်ကံတရားတစ်ခုဟာ အကျိုးပေးခြင်းကိုလွန်သွားရင်အစ်စပိုင်းယားဖြစ်သွားတယ်နက်ဂတစ်ဖြစ်တယ်လို့ပြောလို့ရတယ်ဒါပေမဲ့အကုန်လုံးဖြစ်သွားတာမဟုတ်ဘူးမြတ်မောဘုရားမှာအကျိုးပေးမဲ့ကံဒီမြတ်မောဘုရားပြီးဆုံးသွားတာနဲ့သူကလည်းအခွင့်မသားလိုက်ဘူးဆိုရင်အဲ့ဒါဟာ expire ဖြစ်သွားတယ်လို့ပြောတယ်တခါဒုတိယဘုရားမှာအကျိုးပေးမဲ့ကံဒီဒုတိယဘုရားမှာတခြားကံတစ်ခုကဝင်ရောက်အကျိုးပေးလိုက်တဲ့အတွက်ကြောင့်သူလုံးဝမဲ့အလုပ်ကိုလုပ်ခွင့်မရလိုက်တာဒါလည်းပဲ expire ဖြစ်တယ်လို့ခေါ်တယ်နောက်တစ်ခါတတိယဘဝကနေပြီးနိဗ္ဗာန်ရသည့်တိုင်အောင်အကျိုးပေးမဲ့ကံမျိုးအပရာပရိယဝေရဏိယကံလို့ခေါ်တယ်အဲ့ဒီအပရာပရိယဝေရဏိယကံကတော့နိဗ္ဗာန်မရမချင်းဘယ်တော့မှ expire မဖြစ်ဘူးနက်ဂတစ်မဖြစ်ဘူးလို့ဒီလိုဆိုတာအဲ့ကိလေသာတွေကိုဖယ်လိုက်နိုင်ပြီဆိုရင်တော့သူက negative သဘောရောက်သွားတယ်ဒီအိဗယ်အဲ့တော့ကံတရားဟာ အကျိုးပေးတဲ့ကာလနဲ့ခွဲခြားပြီးတော့ကြည့်မယ်ဆိုရင်မြတ်မောဘုရားမှာအကျိုးပေးနိုင်တဲ့ဆွမ်းရည်တတ္တိရှိတဲ့ကံကတစ်မျိုးဒီဘုရားရဲ့နောက်အခြားမဲ့ဘုရားမှာအကျိုးပေးမဲ့ကံကတစ်မျိုးတတ္တိယဘုရားကနေစပြီးနိဗ္ဗာန်ထိအောင်သူ့ရဲ့အကျိုးပေးတဲ့အတိုင်းအတာကြီးကရှည်လျားတဲ့ကံကတစ်မျိုးလို့ကံ၃မျိုးရှိတယ်အဲ့ဒီကံ၃မျိုးဟာဆိုင်းရဆိုင်းရအချိန်ပိုင်းတွေကိုလွန်မြောက်သွားရင
อัปราปริยะวิริยะกังหะกิลุโพสวะไม่ใช่หูถ้าอย่างหมดที่กันเดียริหาลุยะตันนะมาเบมาดีชินีราเราหนูไม่รู้สิองค์เราเทมาแล้วไม่รู้นั่นเราองค์เทมาแล้วไม่รู้เมนเตอร์โปรเซสหลุดขอเลยสิบสิบสิ่งนี้เรามาออนไลน์พิบิโรดีชินีราถ้าอย่างหมดพี่ลูกไม่รู้ผู้รู้สูงเลยเนาะผู้เสด็จเช่นนี้เนี่ยไล่เออคือที่ที่ขี่พยาธรรมา
ตู้กูปั้นเส้นมุปี้เดจาปั้นคนละป่วยคนละเล็กตู้หางาปั้นนี่ลูกจูมสิบ่าวพระหลุดาจูสิเดซุพระอุปุโสไล่ตาเอริลูกปุโสไล่เดคามาตู้เยยาสิลาเดจูเจซูริโกตู้หายาหันดาผิดตัวเดนอกใบมาเปลี่ยนลีบี้ดอกนอกจ้องเปลี่ยนจี้เดคามา ตุยเอบัวด้วยเจ้าหนูตุเสียนเปล่าปัญเสียนเปล่าเราสักอุปลาตีวะเมวโนคันโอสีวะปวายดีตุตาอย่างนี้ฮะจานิวบังลีลูเบดิลูเปียวคันโอสีวะปวายดีขณะกัวเลเวจาวันอันนั่งลีทวันนี้เดทุกวันนี้ยานาสานามีเพราะว่าเยาเยาเยาเดบัวมาตัว อายุสูงจิตันเนี่ยบัวมีดขามามียาวผู้บูเร่เอเมดามาชมมลลาบาร์เนี่ยบัวมีอุเบตุยาเร่พุทธะปุษายีธรรมพระเจ้าพระยาโกมีเมียนูนูปุษโอเกเรกุตุกายเยจูบาร์เร่ตุลูร้องกันดาริโกลูจินลูลูรามเข้าผู้ทุกตัวกุลูเดลูเยรสัสสุระตบาวะอาลีโอซับเชิดเด็ดตัวดูเว็บเชิดละที่เจ้าลูยินที่จูสุระตัวดูปอลา สุดท้ายนี้พี่เสียมาด้านนี้พี่เสียตัวดูปอลาอยู่พี่เอริจูตัวถ้าเกิดพี่ลาเรจูเดียวทุบหัวพี่ถ้าเรื่องมันก็ดีกุดกันก็ตัวบัวก็จีเจตัวเด็บยังเลยสิตัวละพาร์เอที่ปารีตุกุตละพุชเซงก์ก็ภาวนาเรตาตัวฮะเราสมบูรณ์ยาวเด็กข้ามาส่วนกุรีเนี่ยพี่สุดส่วนกุรีมา ได้มาจ้างเจมีโร่ผู้เสียนลูกคอเร่อดีตปัญญาเย่อดีตปัญญาโก้ท้าวกูพิวเร่ศิษย์สอนอารีเอริศิษย์สอนอารีเดียวมีเน่กิสามาตัวฮะนี่ใช่เปลี่ยวไปสัวลูกอภัยญาปารมีปัตตาทุชาเร่อดีตยังโก้ทิ้งดันที่อ่ะตัวยาวสิเกเร่เอริลูกทิ้งดันที่อ่ะยาวสิเกจิฮะพุทธะปุษาจีดัมพละ พยากรปูโซเกเรจูจีสุริบาเวลุตุหาเปียนเบียวปยาลิสิเดบอเอริลุต้องเสดกบาร์เดกะตุหากุดูกามุลลบปีโรอะกุลุพยากรปูโซเกเรคุดูลีเอริกุดูลีอันนี้บัวตันเดียมาเชนดีเกียบีน่าสมมาตุเบบเชดเดอสอุสินีปีมาดี มีอยู่ที่มีดวงเช่นโอเชนีสระที่กันนี่ที่คิดที่อังสีเลยผมมีนามาโอเจสุเรมิโอชิเอเนียนังงานนาฬิกาคอร์ดโอเจลูคอร์ดโอเจนีปออะคุเลเวโอเจนีสวนนามเองเนเวตัวตัวตัวคนเนี่ยโอเจตัวก็สกัลลุงกูตัวเวทามีรูคอร์ดสิจันอันนั้นเราอันนั้นเราเวคอร์ด มากระทำสุราอุมากัดตัวดิลูกคอเลยนาท่ากูนัดลูกคอเลยอะไรลูกคอยานี่ยามาดูมิวรีเลยอะไรลูกตัวเวตันนี่พิลาเลยบอกเนาะเอเนียสกัดตันนี่เนี่ยเส้นเวลาบีโร่ตัวเวดีพิลาปารีสก้าเบียโซโมดอเวเน่นาวโซมาอะไรลูกตัวนี้ตัวละอะไรโอ้เซนีปีมาตัวมิวดมีพิลาบีโร่ ไอ้ดีตรงอ่ะโอ้เซนีปีมานั่นไม่ใช่เลยมีอุดมีจูบสิเลยปัจจุบันวัดดีลูกคอร์ดช่ออัลลาอัลลอฮ์นั่นไม่ใช่เลยไอ้ดีปัจจุบันวัดดีเนี่ยตัวตั้งเงี้ยเช่นเนาะปัจจุบันวัดดีเนี่ยตั้งเงี้ยเช่นพิเศษเราเราส่งจารอปัจจุบันวัดดีฮะตาเดียวยาบีโรอายุยาวนานเด็กข้ามาตุ้ดตาเยี่ยงอ่ะเดียห์ฮอลล์ ตุ้ดาสุระเปรมิดารามีนีเนี่ยสวบิวบีโรยาเร่อาเปียเมนาเอริอาเปียเมนากะเปรมิดารามีนีเลวจังขายาเร่ขานันชาขายาเร่ขามาตาวิกายาบีตาดนาบังเวนตัวเร่ยานบิวเร่ยานอาเปียเด็กขาตุเมโรวุติยาฮอเร่ติยาฮอโรเอริอาเปียมาดาอาเปียเมนาเยเมโรปุจุมาวุติกา อันนี้เวจีเรียกมาเบิกคนอีวดเอ้ยลูกเบิกคนอีวดเรียกมาอะคูอาเปียสุเรมีอุดมียาเนเว
ปริมาวดีวัฏฏะโกอาจาบิตูแลไล่ปิ๊ดอดุรวะวัฏเปกุณีถ้าก็ตังเงินเจนนี่สว่าเจ้าเตียวเนี่ยเดียวเจนนี่ตะอุลุลุษิญไล่ปิ๊ดลุลิสีตัจจะเนี่ยบ่เนาะอภอก้องเนาะจอมย้อมไล่เด้สว่าไอ้อันเนี่ยอภอก้องตัวละตัวละตูตังเงินเจนก็เบกุณีวัฏฏะไอ้อันตูแลไล่ปิ๊ดวัฏไล่อดุณีเด้ตะนี่จ้ะเนาะราชโยปิ้วมานี่ยังก็นี่ปิ๊ด ตุตันนี่มาปิดท่าได้อตุวะอะล้องกองนี่กูกรรมฐานสิอุโบสถ์ไปแล้วตั้วล่ะตัวเออแล้วตั้วได้คําอะล้องกองตะคู่ก็จี้ไปแล้วยัสสะพยาปี้ท่าได้นี้สนิทอันใดเวยถาอีตันตถาเอตันยถาเอตันตถาเอตันอ๋องาขันธ์อัตถิณีเวกูอัตถิณีเรยุคล้องขันธ์นั้นเนี่ยดุรุเว ငါခန္ဓာလဲဒီအလောင်းနဲ့တူတူပဲဒီအလောင်းဟာလဲငါခန္ဓာနဲ့တူတူပဲလို့အတုပပါဝနာပွားများအားထုတ်ပြီးတော့စိတ်တည်ငြိမ်မှုရလာတဲ့အချိန်လေးမှာမြတ်စွာဘုရားသခင်ကိုရောမြတ်သူမြတ်စွာဘုရားကိုရောမြတ်ကိုမျက်စီထဲမှာပေါ်လာခဲ့တယ်တကယ်တော့အဲ့ဒီအချိန်မှာမြတ်စွာဘုရားကသူ့ကိုကူညီဖို့ဘုရားဆိုတာအမြဲတမ်းတရားရည်ရဲ့အကျိုးစီးပွားကို နေမနာညာမှာအမြဲတမ်းချီးရှုနေလေးရှိတယ်ပေါ့။အမြဲတမ်းချီးနေ။ခုခေတ်လူတွေကြတော့စီစီတီဗီတက်ပြီးချီးကြတာပေါ့နော်။မြတ်စွာဘုရားကတော့တပ်ပယူတဉာဏ်ကြီးနဲ့ကြည့်တယ်။ဘာလုပ်နေလဲငါစီကကမ္မထမ်းယူသွားတဲ့မျိုးသမီးတွေဆင်ပြေကြရလားဆိုတာကြည့်လိုက်တဲ့အခါအတုဝကမ္မထမ်းပွားပြီးတော့စိတ်နှလုံးတည်ငြိမ်မှုရနေတဲ့အချိန်မှာအေးသူ့ဘာသူတရားတွေရမလားဆိုတော့အမရနိုင်ဘူးငါလမ်းကြောင်းဖြောင့်
ตุ๊ยเมศีเเละมาพะย่ะจั่วละเลยลูกเมียอ่ะสิทธิ์แท้มาแลขันษายาพะย่ะเยอตันโกเลตุจ้าละยาทุชาเจตะคู่บ่เนาะตุเตียอ่ะทุ่งนี่เเละเฉยมานาเเละมาพะย่ะอตันพะย่ะกูรอเมียจั่วละดาโหเลเมศีเนี่ยเมียนละยาเนาะเมศาพะย่ะก็บาฮ้อเลยอะเปยผิดถูรอกายอฉิตตมิอะเปย ขันธ์กูยี้สุดาดีโลเว้ยเป็ดสีดาเด้อเนาะปะดุขันธ์กูเว้ยผิดๆนอกซ้อมมาดีโลเว้ยเป็ดสีอ่ะมาผิดเด้ยัตถะตัตตะพุทโธสุดาโดยแม้อติญญ์เก่แม่เด้ลูอะมะสุก็တော့ไอ้ขันธ์กูยี้บ่มาเว้ยต่วยแม้ต่วยตาซ้วยแม้ปิ๊ดเนี่ยจ๋าเด้เนาะลูนี่ห่ายกขันธ์บ่มาซ้วยต่วยตาซ้วยแม้ปิ๊ดเนี่ยจ๋า ไอ้กูซ้วยเม็ดแต่ขันธ์กูจี้ห่าตะนี้ตะชาอุเมยยิ้มหยอมหมู่เบ็ดกูแลนี่ล่ะยะไซ้นี่แต่อาการตะคามะไม่ศีวุมะเนี่ยยุ่ยทีนี้มาป่าร้อวุเนาะทีนี้มาป่าร้อได้แม้ลูกอจี้เจี๋ยจี้เปียงล้วยตัวน่ะบ่ฮู้ติด้วยจ้ะหลูฤาก็เปียงล้วยดาบ่ติไล่เนาะมะนี้ก็ยุ่บบ่ฮู้ดอกวุทีนี้ยุ่บกะกะนี้ยุ่บกะแลเน็ดเพียงยุ่บไม่ศีดอกวุถ้าบ่งย้ายจี้ 10 นาทีแล้วนี่แหละไอ้ขาจ่าတော့มาติตัวได้หมอล่ะอ๋อ10 นาทีแล้วก็ยุบเนี่ยกะนี้ยุบกวาดทัวร์ไปสรแล้วติเอ้อล่ะโหงเงินเนี่ยเปียงตัวดาบ่ฮู้สักกันใบสักกะเปียงนี่แหละตะบองเปียวดาตลอดเปียงล้วยหมู่นี่ก็ติดาหมู่ติดาทินช้าหมู่ไม่ใช่ติด้วยจ้ะหลูนี่แหละอดีตแท้มาเววาณีดาเมเนี่ยก็เลยด่าเว้ยทีนี้เลยด่าเว้ยลูกทิน อุบมาแม่มีเยียซีเส้นนี่เด้อีมณีตรงก็ตั้วจี้แลดีเยดีชื่อดาเว้กะนี่แลดีเยดีชื่อดาเว้ลูกทินน่ะบ่ฮู้มณีก็เยไม่ชื่อดอกกะนี่เยียกะนี่เยลูกดิมาแลกูกูสิ้นซาจี้เตียพวยก็ไอ้เปลี่ยนตั้วเองก็ก๊อปปี้เว้ป่าร้อมมาลูกอสิจั่นยิบีลูกก็อ้อมไปเด้อเนาะตลอดแลอสิเนี่ยก๊อปปี้ก็ดูนี่ดีด้วยจ้ะด่าเว้ลูกสึกก็ทิ้นนี่จ้ะตลอด ปียงล้วยหนีล่ะฉิตั้วไปลูกทีโลสุโลเลยเนาะปียงล้วยหนีล่ะอเมรันปียงล้วยหนีล่ะเอ้อน่ะจังมุโลยัสสะพะยาก็ตู้ก็ดีปียงล้วยหนีเดตบอเตียฤดูน้าแลอองดูอะเปยผิดถูกรอกายอตะมี้อะพะยาอายุบิ้วปี้รอจิฮอริโกกายาจีฮะอเมรันเป็ดสีปียงล้วยหนีล่ะแท้ยัตถะตัตตะปุถุสนะปุถุสินนี่ก็รออะหริบ่มาตั่วตาซ้วยแม่ปี้รอหนีจ้าเด นิกขิปิตามหันติหังตัมปะสานโนตติมติตะนี่จาลุษิ
ဒီတိချာချာအလေးနဲ့ဆင်ញင်စဉ်းစားပြီးတော့ကြည့်မယ်တတိထားကြည့်မယ်ဆိုရင်ဟောဒီခန္ဓာကိုယ်ကြီးကိုပြစ်ချာချာရမှာဖြစ်တယ်ပေါ့နောက်ဆုံးမှာပြစ်ထားခဲ့ချာရမှာဖြစ်တယ်ဟောမြတ်စွာဘုရားကဒီတရားကိုသူ့ကိုဟောတာအဲ့ဒါလို့ခန္ဓာကိုယ်ကြီးရဲ့ဆင်းရဲတဲ့သဘောတွေမမြဲတဲ့သဘောတွေကိုမပိုင်တဲ့သဘောတွေကိုရှင်းလင်းပြီးတော့ဟောကြရင်ဘဟုဟိဒုက္ခဓမ္မေဟိ အပ္ပမဒရတယာမိမြတ်စွာဘုရားဟောတဲ့တရားပေါ်မှာသူအာယုံဆိုင်တယ်အာယုံဆိုင်ပြီးတော့ခန္ဓာကိုယ်ကြီးကပျက်စီးနေတာလို့ဆိုတော့သူစိုက်ကြည့်ရင်ကနေဟုတ်တယ်တနေ့ကျရင်ဒီခန္ဓာကိုယ်ကြီးကိုငါထပစ်ခဲ့ရမှာပဲထပစ်ခဲ့ရတော့မှာပဲဘဟုဟိဒုက္ခဓမ္မေဟိအခက်ခဲတွေကလည်းအများကြီးပဲခန္ဓာကိုယ်ရထားတဲ့ဒါဒုက္ခတွေကလည်းအများကြီး ไอ้โลกหลุริยะทุกข์ဆိုတာမစင်သာဘူးနေမကောင်းရင်ဆရာဝန်သွားပြတယ်အဲ့ဒါဒုက္ခဖြစ်လို့ပြတာချမ်းသာလို့ပြတာမဟုတ်ဘူးเนาะဒုက္ခတွေကခဏခဏကြုံတယ်တော့ကြာသွားနာလို့တယ်သွားကြိုက်လို့တယ်တော့ကြာကြဘိုက်အောင်လို့တယ်တော့ကြာကြတော့မျက်စိနာလို့တယ်ခုနာနာဒီနာနာခုနာကဒုက္ခဖြစ်ဒီနာကဒုက္ခဖြစ်အဲ့ဒါလို့ခန္ဓာကိုယ်ကြီးမှာ ဒုက္ခလို့ဆိုရဲဆင်းရဲတဲ့သဘောတရားတွေဟာအများကြီးနှိမ့်စင်နေတာတတိမထားမိသည့်အတွက်ကြောင့်မတွေ့ကြဘူးတဲ့မမြင်ကြဘူးအပ္ပမဒရတယာမိသူကတော့အဲ့ဒီဒုက္ခတွေခန္ဓာကိုယ်ကြီးထဲမှာဖြစ်နေတယ်ဆိုတာကိုမမေ့မလျော့တော့တတိဖြင့်စောင့်ကြည့်ခဲ့တယ်တဲ့စောင့်ကြည့်လိုက်တဲ့အခါမှာခန္ဓာကိုယ်ကြီးပေါ်မှာတွေ့တာတဲ့စိတ်တွေဟာယောဘာပြီ နောက်ဆုံးတွေ့တာတဲ့စိတ်တွေအားလုံးတွေ့တာတဲ့တဏှာကိုလုံးဝရှင်းပြလိုက်နိုင်တဲ့အနေအထားမျိုးထင်အောင်ရောက်တာဘုန်းကြီးတို့တွေအမှန်မသိသေးသမျှဒီခန္ဓာကိုယ်ကြီးကိုတန်မိုးထားပြီးတယုတ္တရနဲ့နေပြီးတွေ့တာနေဥမှာပဲအဲ့ဒီတွေ့တာမှုတွေပြတ်သွားဖို့ကလိုအပ်တယ်တွေ့တာမှုပြတ်တာခန္ဓာကိုယ်ဖြတ်စည်းတာမဟုတ်ဘူးခန္ဓာကိုယ်ပေါ်မှာတွဲနေတဲ့စိတ်နဲ့ ဒီအာယုံနဲ့ကိုယ်ခန္ဓာနဲ့ကြားထဲမှာတွေ့တာမှုဖယ်ရှားပစ်တာဖြစ်တယ်အဲ့ဒီတွေ့တာမှုဆိုတာဘယ်သူကြောင့်တွဲနေတာတုံးဆိုတဏှာကြောင့်တွဲနေတာအဲ့တော့စိတ်နဲ့ဒီခန္ဓာကိုယ်ဆိုတဲ့အာယုံကတော့ရှိနေမှာပဲစိတ်ကလည်းရှိနေမှာပဲခန္ဓာကိုယ်ကလည်းရှိနေမှာပဲသို့တော့အဲ့ဒီစိတ်နဲ့ခန္ဓာကြားမှာတွဲနေတဲ့တဏှာကိုဖြုတ်ဖို့လိုတယ်ဆိုလိုတာကစာရွက်နှစ်ခုကြားမှာရှိတဲ
สายกลิ่นในเวหากันนี่มาเวก็ไม่ใช่มากับผู้พระเจ้าองค์การดารงก็เจ้าองค์การนี่ล่ะทุกทุเวสิ่งเนี่ยขณะจะมาก็เนี่ยลาตระนั่นดูเลยตระหนักว่าเพศชายอย่ามาพิจารณาเอริลูเพศชายนายอ่ะมันไม่ดีไม่ยากมันดีบูจูจ้าถ้ากูวิบัติหน้าเช่นเช่นเนี่ยลูกที่รู้สึกมันดีลูกตัวดามุรีอารมณ์ก็เสียไปเลยในมีส่วนแต่เนี่ยเขยออนุปัตโต นอกสมบัติตัวดามุรีอารมณ์คงตัวเรศเสงอยากตัวสุลราระดับแม่ลูกสุเรศเสงอยากได้ข้ามาตัวดามุรีอารมณ์คงตัวเรศกระดามบูดาตาตาดานาเอริตัวดามุคงตัววิสุยยะสวาบยาสมารีฮัลลันสมีเอริมาเบอารมณ์ลบีดาพิจารณาบีดูพอถ้าตัวเย็นด้วยสกานี่เนี่ยยะสวาบยาเยสมารีอารีอุนายย์ พระหรือเดียกูนายยังไงตุหายานามาอิพิจตัวเรเอริลุยานามาพิจตัวลุตุกุตุอุรันจูรัมปะหูหิทุกขะธรรมีหิอัปปมาธาระตายะมีทุกขะริชินิเรสุราตุตติมะเมวุเรทุอายุสัยปีโรตระดามุริอุเพชาวุจูซาเรคามาตะเนคโยนุปัตโตตะนาริกูลงว่าเพชาไลในเนระตะเมกู ดูหามยมอบอยู่ไหนเงเรเอริเจมากระดามบูดาตาตาดนาพยาเสียงสมารีตุอาลมพิบิสงลบพิบิวิริยเมธุระโทชาตุเล่าเมจูซาอัตโมุริกงลงลบพิบิยองไกเขมาทิวะฮะตุจูซาอัตโมุฮะที่ตนาลุสุเรกามายอกะปวายอกะ มาอยู่ในมีนุสุเรดิติโยกะอามาเมียนมุสุเรอวิสายโยกะที่โยกะที่อาลุสโลระกิริตาริอาลุก
ကုံသွားရဖြစ်တဲ့ရတ္တမထီအောင်ပို့ဆောင်ပေးလို့တဗ္ဗတဝပြိခိနာခန္ဓာကိုယ်ထဲမှာစိတ်ထဲမှာမပြတ်စည်းဝင်တဲ့အာသဝတရားတွေလုံးဝကုံဆုံးသွားပြီနတ္ထိဓာတိပုဏ္ဏဘောအဲ့ဒါလို့ကိလေသာအာသဝတွေစိတ်ထဲမှာရှိသမျှကိလေသာအာသဝတွေအကုန်ကုံသွားတဲ့အခါမှာဖြူစင်တန်ရှင်းတဲ့စိတ်ဖြူစင်ဆန်းရှင်းတဲ့စိတ်ကန္တရာယီအကျိုးဆက်ဖြစ်တဲ့ခန္ဓာ စိတ်နဲ့ခန္ဓာအဲ့ဒီနှစ်ခုကြံရှိနေပြီနောက်ဆုံးမှာဘဝတစ်ခုကိုဖန်တီးပေးတဲ့ကိလေသာတွေလည်းငြိမ့်သွားပြီကိလေသာမရှိသည့်အတွက်ကြောင့်ကံတရားတွေဟာအလုံးမဖြစ်တော့ဘူးကံတရားတွေလည်းကုံဆုံးသွားပြီနတ္ထိဓာတိပုဏ္ဏဘောခုနောင်ဘဝဆိုတာငါ့အတွက်မရှိတော့ဘူးလို့သူ့ကိုယ်သူသိပြီးဝါမျက်ဝမ်းသာယဉ်တွင်စကားကိုဆိုခဲ့တာဖြစ်တယ်ဒါက အဘယာထေရီမရဲ့ရှင်တွင်စကားပဲဖြစ်တယ်ဟောနှစ်ဆယ်ခုနှစ်ပါးမြောက်တာမာထေရီမရဲ့ရှင်တွင်စကားကိုမှတ်သားနိုင်ယူကြည့်ကြရအောင်အဲ့တော့တာမာဆိုတဲ့ထေရီမဟာကောသမီမြို့သူဖြစ်တယ်ကောသမီဆိုတာကနေ့အိန္ဒိယနိုင်ငံမှာအလဟဘတ်ဆိုတဲ့မြို့ရှိတယ်အဲ့ဒီအလဟဘတ်နာမှာ ကောသံဗီမြို့ဆိုတာအလဟဘတ်မှာရှိတယ်အဲ့ဒီအလဟဘတ်မြို့အနီးနားမှာရှိတဲ့မြို့ဟောင်းတစ်မြို့ပေါ့နော်အဲ့ဒီကောသံဗီသူဖြစ်ပြီးတော့ကောသံဗီမှာအဲ့ဒီတော့ကအုတ်ချုပ်နေတဲ့မင်းကြီးကဥတေနာမင်းလို့ရှိတယ်ဥတေနာမင်းလို့ခေါ်တယ်ဥတေနာမင်းမှာတာမဝတိမိဖုရားဆိုတာရယ်နောက်ဥစိန်ဒီ မင်းသမီးဝါသုလဓာတ္တဆိုတဲ့မိဖုရားရဲ့မာဂန္ဒီဆိုတဲ့မိဖုရားရဲ့မိဖုရားသုံးဦးရှိတယ်အဲ့ဒီမိဖုရားသုံးဦးရှိတဲ့တည်းပဲတာမဝတိဆိုတဲ့မိဖုရားဟာမြတ်စွာဘုရားကိုကြည်ညိုကိုးကွယ်တဲ့မိဖုရားတစ်ဦးဖြစ်တယ်အဲ့ဒီတာမဝတိမိဖုရားနဲ့ဟောဒီကောသံဗီသူတာမာတို့ဟာအလွန်ကိုယဉ်နေတဲ့မိတ်ဆွေတကယ်ချင်းတွေဖြစ်ကြတယ်နော်ယဉ်နေကြသူကလည်းချမ်းသာကြွယ်ဝတဲ့အမျိုးဆို
ตัวเมียสาวพี่ยาจ้ามาตัวเลยค่ะมา แล้วสวบยากูอาบิอาเมียวบิวบิโรกูกวยน่ะบดุแลลุโซรจิไลดอตามาวดีมีบยารุผิดบ่เอ้อกูอญูอดีทาบิโรอุตินะเมญีตะแยมาอุยินถั่วตวาดะเฉิงนี้มาตามาวดีมีบยารุณีเดนั้นเป็ดตักกูออกกะณีบิโรสีสุดทาเดอวดิปัดบิโรมีชูดาตัวเนาะมีชูไลดาเอ้อมีชูไลเดกะ သူတို့နေတဲ့နန်းဆောင်ပြတ်တက်ကြီးမီးလောင်သွားမီးလောင်သွားတဲ့အထက်မှာတာမဝတီနဲ့သူ့ရဲ့ရံရွေတော်9000မီးတဲ့ပါသွားကြတယ်အဲ့ဒီလိုရက်ဆက်တဲ့ဒီလောက်ချမှုကြီးတစ်ခုဖြစ်ပြီးတော့စိတ်မချမ်းသာစရာဖြစ်ပျက်ကြီးတစ်ခုဟာဖြစ်ပျက်သွားတယ်တာမဝတီနန်းတော်မီးလောင်တဲ့ဆိုဥဒိနာမင်းကြီးကဥယင်ကနေအပြေးလွှားလာတော်လဲပဲသူဟာဘာမှမတတ်နိုင်တော့ဘူးမီးလောင်ကျွမ်းသွားသည်ထီအောင် ပျက်စီးဆုံးရှုံးသွားခဲ့တယ်။တာမဝတီတို့ကလည်းဘဝတစ်ခုမှသူတို့မှားယွင်းခဲ့တဲ့အကုသို့ကံရဲ့အကျိုးကြောင့်သူတို့ဟာလည်းပဲအကုသို့ကံကြောင့်မီးလောင်တဲ့ထဲမှာပါပြီးတော့တည်သွားကြတာဒီလိုတဘဝတည်းမကဘူးဘဝတိုင်းဘဝတိုင်းမီးလောင်ပြီးတော့တည်တယ်ဆိုတာအတိတ်ကလက်စာလက်နာကံတရားတွေအကြံကျွန်းနေရှိတယ်။သူတစ်ခုသောဘဝမှာသူ့ရဲ့အပေါင်းအသင်းနေနဲ့ မြစ်ထဲမှာရေချိုးကြတယ်အေးလာပြီဆိုတဲ့အခါမှာချမ်းလာပြီဆိုတဲ့အခါမှာမီးလုံမို့ဆိုပြီအနာနာရှိတဲ့ခြုံမို့ကိုမီးရှို့ကြတယ်အဲ့ဒါလိုမီးရှို့လို့ခြုံမို့မီးလောင်သွားပြီဆိုတဲ့အချိန်မှာမီးလုံရတာပေါ့အေးခြုံနေလဲမီးလောင်လို့ကုန်လဲကုန်ရောခြုံအောက်ကပစ္စေကဗုဒ္ဓမထေမြတ်ကြီးကတမပတ်ဝင်စားနေတော့ငုတ်တုတ်ကြီးပေါ်လာသို့တော့တမပတ်ရဲ့စွမ်းအားကြောင့်ပစ္စေကဗုဒ္ဓမီးမလောင်အဲ့
တာဒုရောဒုက္ခရောက်တော့မှာပဲ
เออแล้วซาผ่องมาเว้ยลุเมียใส่กูก็เอ้อหลุเลยเนาะอะลองผ่องมาဖြစ်มั้ยဆိုပြီးတော့အားလုံးထင်းနေရှားဝိုင်းပြီးတော့မိရှို့ကြတယ်အဲ့လိုမိရှို့လိုက်လဲပြစ်စကားဘုရားကတော့တမပတ်တမပတ်ရဲ့အစွမ်းတကိုးကြောင့်မိမလောင်ဘူးသူကဘယ်လိုလုပ်လို့မလောင်နိုင်ဘူးသူကအဲ့ဒါလို့သူတို့ကတော့မိရှို့ပြီးမိကျွန်းလောက်ပြီးဆိုပြီးတော့စိတ်ထဲကယူဆပြီးပြန်သွားကြတယ်အဲ့ဒီအကုသို့မှုကျွလုံးငယ် နဂိုရုံးကသူ့ဘာသူလောင်နှုံးကမတိလို့လှုပ်တာကံမဖြစ်ဘူးအကုသို့ကံမဖြစ်ဘူးတမင်လှုပ်တဲ့အခါကျတော့အကုသို့ကံဖြစ်သွားပြီဘာလို့လို့ဆိုရင်ဒီလှုပ်ရက်တစ်ခုဟာ လမ်းသွားရင်နဲ့မတော်တဆပို့ကောင်းလေးတွေနင်းမိသွားတာတွေမရှိဘူးလားရှိတာပဲအဲ့ဒါတွေဟာပါဏာတိပါဒကံထိုက်သလားဆိုမထိုက်ဘူးသို့တော်စိတ်ထဲကနေပြီးသေပစေဆိုပြီးတော့နင်းသွားရင်တော့ဖြစ်မှာပေါ့ကိုကသွားတာလမ်းသွားပြီမတော်တဆထိကိုကြောင့်ထိသွားတဲ့ဟာတွေကကို့မှာအကုသို့မဖြစ်ဘူးတမင်လုတ်ပြီဆိုရင်တော့အကုသို့ဖြစ်တယ်ပေါ့အကုလည်းတာမဝတီတို့အတိတ်ဘဝကပထမတော့မီးလုံမှုရှို့တာ မီးလုံမှုရှို့တော့ကအကုသို့မဖြစ်ဘူးအလောင်းဖြောက်ဖို့ကြိုးစားတဲ့အခါကျရင်တော့အကုသို့ဖြစ်သွားတယ်ဒါကြောင့်မလို့သူတို့နန်းတော်ကြီးမီးလောင်တယ်အဲ့ဒီနန်းတော်ကြီးတခုလုံးမီးလောင်တာဘယ်သူမှမတတ်နိုင်ဘူးသူတို့ဟာမီးလောင်တဲ့ထဲမှာပါသွားတယ်ပေါ့အဲ့ဒါလို့ဥဒိနာမင်းရဲ့နန်းတော်မှာမီးလောင်လို့မီးပြားနဲ့ဂျန်ရီတော်900အသက်ဆုံးသွားတဲ့ဆိုခုခေတ်လို့ဆို တရင်စားထဲမှာခေါင်းကြီးပိုင်းကပါလာမှာပဲတေချာတယ်เนาะအဲ့ဒါလို့ကြောက်မဲ့ဖွဲ့ရအဖြစ်ဆိုးကြီးနဲ့ကြုံတော့ခုနကသာမာဆိုတဲ့အမျိုးသမီးဟာဒီတရင်ကြာရတဲ့အခါမှာသူစိတ်ဆင်းရဲတာပေါ့သူ့ရဲ့အရင်နှီးဆုံးဖြစ်တဲ့မိဖုရားမိလောင်ပြီးတော့တေဆုံးသွားပြီဆိုတော့သူဟာဘဝကြီးတစ်ခုလုံးကိုကြောက်ရွံ့ဆိုးရိမ်လာပြီးတော့နောက်ဆုံးမှာလူ့ဘဝမှာမနေတော့ပဲနဲ့ တန်ဝေကဖြစ်ပြီးတော့ဘိက္ခုနီဝတ်ခဲ့တာသူဟာအဲ့ဒါလို့ဘိက္ခုနီဝတ်လိုက်တာဘိက္ခုနီဝတ်လိုက်တာတရားဓမ္မကျင့်ကြံကြိုးကိုအထုတ်တယ်အဲ့ဒီမှာကောသမီပြည်မှာတော်တော်များများသတင်းသုံးနေထိုင်တာရှေအာနန္ဒမထေရပဲဖြစ်တယ်ရှေအာနန္ဒမထေရကသူ့ကိုဝိပဿနာအထုတ်နည်းတို့ဟောပြောပေးတယ်ရှေအာနန္ဒမထေရမြတ်ရဲ့ဒီဩဝါဒကိုနာယူကနေဝိပဿနာတရားကျင့်ကြံကြိုးကိုအထုတ်လိုက်တာသူဟာရဟန္တာမ
สิทธิ์ตัวการีเจ้าตัวหาเดียร์ทุลุไม่อยากบุเดียร์ทุนี่เลยใช่ไหมบารีมีโน้ตสูตุเต็งเงินยินดีเรามีเบียร์มีเหล้านะเปล่ามีอะไรเขาอยากชาเลยมาเลยเอาเลยเส้นลุไม่เอาถ้าการีกูกงลงไปบีมีชุดแต่ถ้ากูมีชุดแต่เดอเอรีเจ้าไม่พอยาเสียสู้ยินเนี่ยจงตัวอะไรตัวเสียมากองลุอเมียร์อะไรเจเน่นั่งลงเนี่ยก็ มาทั่วผู้ตู้ด้วยน่าเสียจิตคุปเสดเดียร์เอาทั้งลมยาวูเดียร์ทั้งลมยาดีด้วยเจ้ากบฏานยาวเนวินเดียร์ไทยไล่ไม่ยาไล่เอเดลูรีสิเสียมูรีเนจูเนียร์สตูคัดตงเป็นสักคัดตงวิหาระอุปนิคมีตัวเจ้าเนี่ยมาเดียร์ไทยงานนี้บิดอเลี้ยงงาจีอภิญทั่วสิเทมามาเก้าโน เดียร์ลันยาวหมดดูค่ะตู้สิ่งกูเต็มลูกไม่ยาวตั้มอะไรเลยไม่ยาวอันละด่าเสด็จดอตันเดย์สิ่งนั้นลุยยังยิ่งจะหมดดูไม่ยาวสิ่งที่มาปูเราเนี่ยตัวการีพี่เนี่ยเราสู้ยังสิ่งที่พี่เด้อเอเดลูรีพี่เด้อสิ่งที่เอาตาวุฒินี่ตู้สิ่งกูดูเป็นลูกมาไม่ใช่ไหนอุ้มพี่เนี่ยเอเชียนันนามาทีมยากะเอริสิ่งที่ใช่ไหนอ๋อเดียร์ฮอบี ตั้งวิกาเดียร์เนี่ยพี่ผมอยากขอบอกเลยเด็กข้ามาสิ่งนั้นนี่ไงอีจะมุยาบีตุเดียร์ทุกตัวเลยแล้วก็ยี่อาพี่เบียดคือฮะเช่นนั้นนั่นเราเนี่ยมาสวยในใจเดียร์ทุกลูกไม่อยากอุปชิดใจเด็กนี่เข้ามาเลยเป็นชั่วโมงกูรีเอรามยูรีจงอาดาดาสีเด็กเนาะเอ็งกุลีมาละสโลชินเดียร์ทุกปีสวยตุเขาเนี่ยมาบาริปอลาโรสวย
တော်တယ်မှာဝင်လာတဲ့လူတွေကိုဒါနဲ့လိုက်ခုတ်တာတို့လူတွေဟာပြေးကြလွှားကြနဲ့ကဲပါယူပါအော်ကြတာတို့သူရဲရဲတန်ရဲရဲတို့အဲ့ဒီဇလန်းစာကွက်တွေပဲသူထဲမှာမြင်နေတရားထုတ်လို့မရဘူးအဲ့ဒီလိုဖြစ်တယ်အဲ့ဒီလိုဖြစ်တော့မှယသောဗျာကနောက်တော့နိလံပေးတာဇတောဟံအရိယာယာစာတိယာစာတော်နာဝိသနာမိသင်္ဆိတ်စပါဏံစီဝိတောရောပိတာ သင်္ကန်းဝတ်လိုက်တဲ့အချိန်ကစပြီးတော့သူများတဲ့မတတ်တော့ဘူးဆိုတာသူအဲ့ဒီအချိန်လောက်ပဲစဉ်းစားအတိတ်ဘဝအတိတ်တုန်းကတတ်ခဲ့တာတွေကိုပြန်ပြီးတော့ခေါင်းထဲမှာမပေါအောင်ဟန်တားပြီးဘုန်းကြီးဝတ်တဲ့ဘဝအချိန်ကနေပြီးသင်္ကန်းဝတ်လိုက်တဲ့အချိန်ကစပြီးဘယ်သူပေါ်မှတတ်တဲ့ဖြတ်တာမလုံးတော့ဘူးပါဏာတိပါဒအမှုမကျွလွန်တော့ဘူးလို့စိတ်ထဲမှာနှလုံးသွင်းနိုင်မှကန့်တတ်ပြီးနှလုံ
ตุกข์ก้าวเนี่ยมาลาบิชุบชะขับบิอนาวชะดิဖြစ်လာတယ်အဲ့ဒါလိုပဲတာမောဒီမိဖုရားတို့နန်းတော်ကြီးမိလောင်ပြီးတော့တိဆုံးသွားကြတယ်အဲ့ဒီတိဆုံးသွားတဲ့အဖြစ်ဆိုးကြီးဟာတုကောင်းเนี่ยမထွက်နိုင်ဘူးဒါကြောင့်တရားထုတ်လို့သူဟာမရဘူးစိတ်နှလုံးငြိမ်းချမ်းမှုမရဘူးရှင်နန္ဒမထေမြတ်ကတရားဓမ္မဟောပြောပြတာဆုံးမပေးတဲ့အခါကြတော့မှာစိတ်နှလုံးအေးချမ်းပြီးတော့နောက်ဆုံးတရားထုတ်လိုက်တာ ရဟန္တာမရှိဖြစ်သူရောက်သွားတယ်တဲ့အဲ့ဒီသူရဟန္တာဖြစ်သွားတဲ့အခါကျတော့မှသူကသူ့ရဲ့အကြောင်းအရာတွေကိုသူပြန်ပြီးတော့ပြောတဲ့အနေနဲ့ဘဟုဟိဒုက္ခဓမ္မေဟိအပ္ပမဒရတယာမေသူဘဝမှာဒုက္ခတွေမျိုးစုံအနောက်ရှက်တွေမျိုးစုံသူဟာကြုံတွေ့ခဲ့ရတယ်အဲ့ဒီဒုက္ခတွေကြုံတွေ့နေရတဲ့သဘောတွေအပေါ်မှာဘဝဆိုတာ ဒုက္ခတွေလွှမ်းခြုံနေတဲ့အနေထားတစ်ခုမှရှိတယ်ဘဝဆိုတာဒုက္ခတွေလွှမ်းခြုံထားတဲ့အရာတစ်ခုသာဖြစ်တယ်လို့စိတ်ထဲမှာတတိကြီးစွာထားပြီးဆင်ញံသုံးသပ်လိုက်တဲ့အခါမှာနော်ဘဝကြီးကဒုက္ခတွေလွှမ်းခြုံထားတယ်လို့ဆိုရင်ဘဝကိုလိုချင်တဲ့စိတ်ဟာလျှော့ပါသွားမှာပဲပေါ့ဘဝဟာပြောစရာကောင်းတယ်လို့တွေးရင်ဘဝကိုပေါ်မှာတွေ့တာမှုတွေဖြစ်မှာပေါ့ ဒါကြောင့်မို့ဘဝကြီးဒုက္ခဓမ္မေဟိအပ္ပမဒရတယာမိတို့ရထားတာဟာဒုက္ခတွေရထားတာပဲဘဝကြီးတစ်ခုလုံးဟာရထားတာဒုက္ခတွေရနေတာရထားတဲ့ဘဝဟာတို့နှိစဉ္ညမနေတာပဲလို့ဒီလိုကြီးစွာသောတတိတရားနဲ့ရှုစဉ္ဉင်လိုက်တဲ့အခါမှာတဏှေခယောအနုပတ္တောဘဝပေါ်မှာတွေ့တာတဲ့တဏှာတွေလုံးဝကုန်ဆုံးတဲ့အဆင့်ကိုသူရောက်သွားတယ်တဲ့ အဲ့ဒါလို့ရောက်သွားတဲ့အခါမှာသူကတံဗုဒ္ဓတာသာသနာရသော်ဗျာအဆုံးမတွေငါအလုံးလုတ်ပြီးသွားပြီငါမှာတွေ့တာမှုတွေမရှိတော့ဘူးလို့သူ့ကိုယ်သူရှင်တွင်စကားမှာဥဒန်းအနေနဲ့ကျူးရင်ခဲ့တာဖြစ်ပါတယ်တရားချက်ခင်သူတော်စင်ပြိဋ္ဌာန်ပေါင်းတို့တာမာဆိုတဲ့ထေရီမရဲ့ရှင်တွင်စကားဟာလဲဘဝကြီးပေါ်မှာဆင်းရဲဒုက္ခတွေများပြားလွန်းလာတာကိုသူတတိထားဆင်ញင်ပြီးတော့ဘဝရဲ့ကုံဆုံးရာ နိဗ္ဗာန်ကိုသာလေတကယ်ငြိမ်းချမ်းတဲ့နေရာအဖြစ်စိတ်ထဲမှာကြည်နူးစွာလက်ခံပြီးဘဝပေါ်မှာတွေ့တာမှုတွေကုံအောင်ကြိုးစားအားထုတ်ခဲ့လို့ရဟန္တာမအဖြစ်သူရောက်ရတယ်ဆိုတဲ့စကားကိုမှတ်တမ်းတင်ပြီးတို့တွေဟာလည်းပဲဒီဘဝပေါ်မှာတွေ့တာတဲ့တဏ္ဏမကုံသမျှဘဝပေါ်မှာကျင့်နှံ့နေကြအောင်မှာပဲဆိုတာ အဲ့ဒီจิตတ်မှုရှိနေသမျှဆင်းရဲဒုက္ခကြုံနေကြအောင်ပါပဲဆိုတဲ့အတိတ်ကိုရရှိပြီးဘဝကလွတ်မြောက်အောင်ကြိုးစားအားထုတ်နိုင်ကြပါစေကုန်သတည်းမေတ္တာပို့ရအောင်တတဝါများစွာဖေးရန်ကွာချမ်းသာကြပါစေ တတဝါများစွာဖေးရန်ကွာချမ်းသာကြပါစေမေတ္တာရေချမ်းသုံးငါဖြံငြိမ်းချမ်းကြပါစေမေတ္တာရေချမ်းသုံးငါဖြံငြိမ်းချမ်းကြပါစေ သက်ရှိကြမှာ သိချမ်းသာ
Loya Sanda Pivasi. Tashi Jamma. Sichanda. Loya Sanda Pivasi. Polanda Dukha Pingasa. Mita Bone Indu Dingama. Manodara Dita Vidam Pawayandu Dukhanaka. Mita Bone Indu Dingama. Supampu amidada hu yau yu ba wing wilamini yau ni se yung bong song ya jin yau. Tavi dan jime o dong long song ya zwa da dwa dui. Manodra di mi mi apsu sin iji lin di yi sin pi din sing da lo di hu do yi ai yi dwi nai. Dukha bingasa sin taura i mi a chita ta ya buen lan chan la dukha di hu do kumodra ja ba nu di. Polanda wanda shim yu womong lulie jinu we jong pupuin yakong ni pshimi. Tukanaka li au li de yoshetin piang bidi di hudo yananu di. Bawa yandu kong zwa metui chan lang yu ni cha pasi kong dadi.